तोर मोर सेल्फी नौ जरा रेडी होना ए सेल्फी नो हाथ देखा हाथ का एम जरा ए हाथ एम देखो नु एम सेल्फी नो अनौ छु खाइबा देली पिबा देली सेल्फी उठा नबनु एटा कथाटा बुझुनी सेल्फी नवा ପାଇଁ कहले सेल्फी नौनी हां तू कि हाय गाइस कह दे आउट दीटा बिस्कुट दे खाइ छु फाइनल तू ना घर भीतर पसि जेतला ताकू खाइबा को दियाला ताकू कहले सेल्फी नवा ପାଇଁ से कहले अनौ छु कि सेल्फी नौ आ गोटे बिस्कुटा पड़े आसला से बिस्कुटा सी खाइब तो खोलिक देवी है तो तुम खोई देवी रहा से कर छिंडी छिंडी नख काट दूर तर खोल खोल हाय गाइस कर से करूनी कंटेंट मिलगला तते मु गोटे गोटे देबी तू गोटे गोटे नगला आइने आई नखवा ने हां से गोटे गोटे नख सब स्टाइल मारी गोटे नख से कानिया गोटे नख से कानिया गोटे नख रखी गोटे माने चिंता कर से आखि की पसि जतला ठी खाली पाटिटा गैस होची बहुत जोर तो पाखरे अछि न गैस होची एमदी गैस होची कि जोड़ा हाथी होती झाड़ा होची लगे एमदी ना सेमती गैस होची हाथ जो देख तो सेटा आसले बेले कोटे हाथ लगी दो कि गंध होय ना से टाइप रो ना आउटा ने तार ओटा एडे बड़ नख देखो तो तार ए कानिया गुटरे एटा केते बड़ नख देखो बड़ एते नंबर मा नख रखी तार गोटे कानिया गुटे गोटे नख छी बड़टा आ तो छोट छोट नख अछि ओटा ताको देखि कोडे छी कोन कामुडिया में कि कोन से खाली नहीं तो खाऊनु सेटा खाइ सारता बोदे कोन पाटे कामुडी बसिगल तो कल खाइ दे पाटे कामुडी बसिगला है ऐसे पाखु आस बाबा नख केड़े केड़े देखो तार मोबाइल टा दे सेल्फी नो दीपक वाला ताको के कामुड़ी ना कौन गोड़ से गोटे नौ दुईटा नहीं गला कौन से देखुची क्या गला एरिया सब अरे आसुना एटी लोक से ब्लर हो जाउछ हाथ मार दिया पड़े हाथ मार देवी तार खाया दिगला से शांति भोकलिया मनुष्य पेटे जाना दिया ना बहुत बड़ा मनुष्य बहुत भल लगता कौन
ପାଣି ପିଇବୁ? କି ଗ୍ୟାସ୍ ହଉତା ପାଟି ସେ ଖଁ ପିନ୍ଧିଲା ସେ ପୁରା ଆସି ମୋ ନାକରେ ବସିଗଲା। ତୁ ବି ଗୋଟେ ତାଟିଆ ଫାଟିଆରେ ପାଣି ପିଇବୁ? ତାଟିଆ ପିଇ ତାଟିଆ ଫୋପାଡ଼ି ଦବ। ସେ ଠୋଲା ନାହିଁ ଠୋଲା ଦଉନ ଠୋଲା ଅଛି ଦେବି? ଠୋଲା ଅଛି ଦେବି? ଦଉନ ସେ ପିଇ ପାରିବନି ଠୋଲାରେ ଢାଳି ଦବା। ତମେ ସେ ଧରେ ପାଣି ପକେଇ ଦବ ଯେମିତି। ହଁ ତାର ପେଇ ଦେବି କହୁନା ତା ପାଟିକି ଗନ୍ଧ ଗନ୍ଧ ହେଉଛି ବୁଝ ତ ଦାନ୍ତ ବସୁନି ଏଟା ପତ୍ର ଠୋଲା ଅଛି। ଏ ଦାନ୍ତ ବସୁନି ହେଲା ଖାଲି ଖାଉଛି। ସେ ଅନଉଛି ଖାଲି ତାକୁ ଗୁଡ଼ା କହୁଛି ଏଇଟା କ'ଣ ତା ହାତ ନଖ ଦେଖୁଛ ଭଳିଆ ସବୁ ହାତ ତାର ଅଛି। ହଁ ସେ ପାଣି ପିଇବାକୁ ଦିଆହେବ ତାକୁ ପାଣି ପିଇବ ସେ ଫୁଟା ସେ ଭିତରେ ପିଇ ପାରିବ ତମ ଆଉ ସେ ତ ମଣିଷ ତ ତାକୁ ତମେ ଦବ ଏଥିରେ ଆଉ ହେ ସେ ଢାଳିଯିବ ସେ ଢାଳିକି ଫୋପାଡ଼ି ଦବ ସବୁ ନେ କାମୁଡ଼ି ବୁନ୍ଧନ ପିଟି ପକେଇବି ନଉନୁ ତାକୁ ପାଣି ପିଇଦେବି ନା ତାର ପାଣି ପିଇବାର ଇଚ୍ଛା ନାହିଁ ହେଲା ସେ ଖାଲି ଖାଇବ ଆଉ ତାଟିଆ ଦେବି ତାକୁ ସେ ପିଇକି ପଟା ତାଟିଆ କ'ଣ କହୁଛୁ କ'ଣ ତ ହାତ ଦେଖା ଟିକେ ଲୋ ତା ହାତ କେମିତି ହେଇ ଦେଖୁଛ ତ ଭାଇଜାନ ନଖ ଫଖ ମାରିଦେବ କାମୁଡ଼ି ଦେବ ସଇଲା ତା ପାଟିକି ଘାସ ହୋଇ ଦେଖୁଛ ତ ହଉନି ହଁ ନା ତାକୁ ପୁଣି ପାଣି ଦେଲାଣି ଆଉ ସେ ପାଣି ପିଇବନି ଏନେ ଢାଳି ଯାଉ ସବୁ ପାଣି ସେ ମୁହଁ ପୁରା ସେଲ୍ଫି ନେବା ତୋର ମୋର ର ମୁଁ ବ୍ୟାକ୍ କ୍ୟାମେରା କରେ ମଣିଷ ତ ଖାଇ ପିଇ ପାରୁନି ତୁ ଖାଇକି କ'ଣ ଗୋଟିକିଆ ଟୋଟାଲ ପାଟିରେ ପୁରୀ ଦେଇଛି ଗୋଟିଏ ଦେଖ ଚୋପ ହେଇପାରୁନି ଅନଉଛି ଆଉଡ଼ା ଦେଇଦେବୁ ଆଉଡ଼ା ଦେଲେ ସେ ନେଇ ପଳେଇବ ଆଉ ଗୋଟେ ଅଛି ଦେବି ତୋର ଏଇଟା ଖାଇସାରେ ପାଣି ନେବୁ ବୋତଲରେ ପାଣି ପିଇବୁ ନା କ'ଣ ନାଇଁ ଆଉ ଗୋଟେ ଖୋଲି ଦେବି ତୋର କ'ଣ ଖାଇବୁ ତାକୁ ଇଏ କ'ଣ ଥରେ ଖାଇବାକୁ ଦେଲ ନା ସେ ଗୋଟେ ବାଇଚାନ୍ସ ନଥିବ ପଶି ଆସିବ ଖାଇବା ପାଇଁ ଶାନ୍ତିରେ ଖାଉଛୁ ନଖ ଦେଉଛୁ ନେଲ୍ କଟର ଆଣି କାଟି ଦିଅ ନେଲ୍ କଟର ଆଣି କାଟି ଦଉ ନା ପାଟିରେ ଜାଗା ନେଇ ଯାଉ ଆଳୁ ଖାଉ ଆଉଟା ଆଳୁ ଦେଇଦେବୁ ଗୋଟେ ଆଳୁ ଫୋପାଡ଼ି ଦେଲା ସବୁ ବନ୍ଦ କରି ତୁ ଖାଇ ଦେଉଛି ଖାଇ ଦେଇକି ଏଠୁ ପଳେଇବୁ ଆଉ ଆସିବୁନି ସେକେଣ୍ଡ ଟାଇମ୍ ହେଲା ବୁଝିପାରିଲୁ ହେନେ ହାତକା ହେନେ ତା ପେଟ ପୁରିଗଲା ସେ ପଳେଇଲା ଏ ବିସ୍କୁଟଟା କିଏ ଖାଇବ ତମେ ମୁଁ ଖୋଇ ଫାଇନାଲ